ກາບສະບາຍດີຍາມເຊົ້າເດີຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນເດີຈ້າ. ມື້ນີ້ບຸນສູດບ້ານພີ່ນ້ອງ ປ້າບົວຕຽມຊິໄປໃສ່ບາດຈ້າພີ່ນ້ອງຈ້າ. ບຸນສູດບ້ານເພິ່ນນັ້ນພາເຮັດເດືອນ 6 ທຸກປີ ເພິ່ນພາເຮັດບຸນສູດບ້ານ. ມື້ນີ້ປ້າບົວກໍຊິໄປໃສ່ບາດ ແລ້ວຕາມປ້າບົວໄປທີ່ວັດເດີຈ້າພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າພີ່ນ້ອງຈ້າ. ສະບາຍດີປ້າລຸງ. ມື້ນີ້ຊິໄປວັດ ຊິໄປວັດບຸນສູດບ້ານ ຊິໄປໃສ່ບາດຈັກໜ່ອຍພີ່ນ້ອງ. ໃຫ້ນ້ອງບອຍໄປສົ່ງຈ້າ. ຝົນຕົກມື້ຄືນນີ້ ທາງມັນເປື້ອນ ປ້າບົວກໍຂີ້ງໍ້ຍ່າງພີ່ນ້ອງເອີຍ ເພື່ອຊິຮອດວັດ. ເອົາ ແລ້ວພາເຈົ້າຫຼິ້ນສະໄລເດີ. ໃຫ້ນ້ອງບອຍໄປສົ່ງ ຕອນເສັດກໍເບິ່ງເດີ ແມ່ຊິໂທມາເດີ. ໃຫ້ນ້ອງບອຍໄປຮັບ ຫຼືໃດແຫຼະ ຄັນຝົນບໍ່ຕົກກະ ບາງເທື່ອກະຍ່າງມາພີ່ນ້ອງ. ໄປ ຕາມປ້າບົວໄປທີ່ວັດເດີຈ້າພີ່ນ້ອງຈ້າ. ມາເຖິງແລ້ວພີ່ນ້ອງຈ້າ ມາພໍ້ເພື່ອນພໍດີ ໄປພ້ອມກັນ. ເຮີ້ຍ ຖືສາດພ້ອມ ເພາະວ່າເພິ່ນເຮັດຢູ່ຫຼັກບ້ານພີ່ນ້ອງ ເພິ່ນບໍ່ໄດ້ເຮັດໃນວັດ. ນີ້ຄືວັດ ນີ້ຄືວັດບ້ານນາພວກ ແຕ່ວ່າບ່ອນໃສ່ບາດບ່ອນຫຍັງນະ ຢູ່ໃນຫຼັກບ້ານແມ່ນບໍ່ເຮີ້ຍ? ແມ່ນ. ມາເດີ ມາເດີ ໃສ່ບາດເດີ ເອົາບຸນນຳກັນພີ່ນ້ອງຈ້າ. ເອົາບຸນນຳກັນເດີ. ໄປ ໄປ ນ້ອງບອຍມາສົ່ງກໍກັບແລ້ວ ເພາະວ່າເສັດພຸ້ນແລ້ວ ເພິ່ນຈັ່ງຊິໃຫ້ເພິ່ນມາຮັບອີກ. ພໍດີມາພໍ້ເພື່ອນ ຍ່າງນຳກັນເລີຍ. ຫຼາຍຄົນຫຼາຍຢູ່ບໍ່ເຮີ້ຍ? ຫຼາຍ. ເມື່ອວານເອງກໍບໍ່ພໍໄດ້ເຂົ້າມາ. ແລ້ວເອງວ່າຄອງໝໍນີ້ຈະໄປ. ໂອ້ຍ ຫຼາຍອັນຫຼາຍແນວເອງນະເຮີ້ຍເອີຍ ຜູ້ດຽວ ຄິດຢູ່ວ່າ ໂອ້ຍ ເຂົາເຈົ້າເຮັດຫຍັງເດ້ຢູ່ວັດ ຫາກບໍ່ໄດ້ເຂົ້າມາພີ່ນ້ອງ. ເບິ່ງກະທົງເອງນະ ປ່ອງແລ້ງ ປ່ອງແລ້ງ ເຮັດກະທົງ ຈ້ຳໃສ່ ຈ້ຳໃສ່ນຳເອງກໍໄດ້. ຈ້ຳອັນເສຍເຄາະເສຍເຂັນນະເນາະ. ບຸນສູດບ້ານພີ່ນ້ອງ ແຖວປະເພນີລາວເພິ່ນເຮັດທຸກບ້ານຫັ້ນແຫຼະເນາະ ເດືອນ 6 ມາແລ້ວເນາະ. ແມ່ນ. ແຕ່ວ່າເດືອນ 7 ແລ້ວບໍ່ເຮີ້ຍ? ເດືອນ 7. ໂອ້ ປ້າບົວກໍລົງມື້ລົງວັນແລ້ວເດ້ພີ່ນ້ອງຈ້າ. ແມ່ນ້ອງໂຊກນຳໜ້າມາກ່ອນແລ້ວ. ມາພີ້ເຮີ້ຍໝໍ ແຕ່ງໃສ່ນຳກັນບໍ່ເຮີ້ຍ ພາເຂົ້າເຮົານະເຮີ້ຍ. ແຕ່ງໃສ່ ເຮີ້ຍ ພອນ ໂຕຊິໄປປູໃສ? ນີ້ແຫຼະ ຊິໄປປູທາງນະ. ບໍ່ແລ້ວ ທາງລົດເຂົ້າມາເຂົາໂຄ້ງຢູ່ໃດ. ອັດທາງ ນັ່ງເຕັມເດີ ຊິໄປນັ່ງຢູ່ໃສ? ເອົາເຮີ້ຍ ຮັບໃຫ້ເອງນະເຮີ້ຍໝໍ ແປັບໜຶ່ງ. ມັນປຽກ ຊິໄປນັ່ງແນວໃດເນາະ? ມາ ມານັ່ງ. ປູນີ້ແລ້ວຊະເຮີ້ຍ ປູຕໍ່ທາງນັ້ນກໍໄດ້. ນີ້ແຫຼະ ເນາະ ປູຕໍ່ ນັ່ງລິມນີ້ແຫຼະ. ນີ້ແຫຼະ. ຊາວບ້ານເພິ່ນກໍກຳລັງຕຽມພີ່ນ້ອງ ກຳລັງຈັດຕຽມຊິໃສ່ບາດ ເຮັດຢູ່ສາລາກາງບ້ານພີ່ນ້ອງຈ້າ ຂ້າງໆເຮືອນພໍ່ບ້ານ ເມົານີ້ ພໍ່ບ້ານບ້ານນາພວກ ເພິ່ນກໍແຕ່ງຜ້າຂາວຜ້ານ້ຳອອກມາພີ່ນ້ອງຈ້າ. ສ່ວນພະຍັງບໍ່ທັນມາ ເພິ່ນຍັງຢູ່ວັດພີ່ນ້ອງ ໃຫ້ພວກອອກຕົນຍາດໂຍມເພິ່ນອັນນີ້ກ່ອນ ຈັດຕຽມເສັດລຽບຮ້ອຍກ່ອນ ແມ່ນ້ອງໂຊກຕຽມ ໂຕໄດ້ອີ່ຫຍັງເຮີ້ຍ? ລາບຊີ້ນໝູ ລາບຊີ້ນໝູເຮີ້ຍ ເດ້ໆ ຂອງເອງເດີເຮີ້ຍ ແກະໃສ່ເອງນະເດີ. ໂອ້ໝໍ ນີ້ໆ ອັນນີ້ແນວນີ້ ອັນໃສ່ບາດເອງ ອັນນີ້ ອີ່ຫຍັງ? ຊຸບໜໍ່ໄມ້ ແນວອັນແມ່ໃຫຍ່ມັກ ແມ່ນ້ອງໂຊກ ດຽວປ້າບົວພາໄປເບິ່ງ ເພິ່ນຕຽມຊຸດບ້ານນະພີ່ນ້ອງຈ້າ ມີ ໂອ້ ຕາຍ ຂວາມ ກະທົງໜ້າງົວ ແຕ່ລະບ້ານ ແຕ່ລະຄົວເຮືອນ ເພິ່ນກໍຊິແຕ່ງມາແບບນີ້ແຫຼະ ເສຍເຄາະເສຍເຂັນ. ອັນນີ້ເປັນສາລາກາງບ້ານຂອງບ້ານນາພວກນະພີ່ນ້ອງ ພິທີງານບຸນສູດບ້ານກະຊິມີແບບນີ້ ແຕ່ລະຄົວເຮືອນເພິ່ນກະຊິໃສ່ກະຕ່າມາແບບນີ້ພີ່ນ້ອງ. ເປັນຊໍທຸງ ອັນເຄື່ອງເສຍເຄາະພີ່ນ້ອງເອີຍ ແບບນີ້ນະ. ໂອ້ຍ ພີ່ນ້ອງ ເກັບພາບລວມໆໄວ້ຊ່ຳນີ້ ຍາມໂມງໃສ່ບາດ. ອັນນີ້ຄືບ່ອນເພິ່ນພາໃສ່ບາດ. ໂອ້ຍ ຝົນກໍຕົກພີ່ນ້ອງເອີຍ ເປື້ອນເປິໄປເບິດເລີຍນີ້. ດຽວຈັ່ງເບິ່ງຕອນເພິ່ນໃສ່ບາດເນາະຈ້າ ພີ່ນ້ອງຈ້າ. ໃສ່ເຂົ້າບູຊາກັນພີ່ນ້ອງ ກ່ອນໃຫ້ໝູ່ໃສ່ສາກ່ອນ. ຍັງບໍ່ທັນແລ້ວ ຍັງບໍ່ທັນແລ້ວ ໝູ່ຍັງແຕ່ ເອົາ ເຮີ້ຍ ຮັບ ເອົາ ເອົາ ຂັນເຂົ້າບູຊາ. ເອົາ ປ້າໃຫ້ກະດີເນາະ. ຊາວບ້ານກໍກຳລັງທະຍອຍລົງມາ. ໂອ້ຍ ສະມາຮອດແທ້ເດ້. ອ້າວ ຝົນຊິມາອີກແລ້ວລະ ເບິ່ງຊົງ ຂໍໃຫ້ໃສ່ບາດແລ້ວເຖາະເນາະ. ແຮງກໍຢູ່ກາງອັນຖະໜົນຊ້ຳ ພີ່ນ້ອງເອີຍ ເບິ່ງແດ່ ເປັນຕາຝົນຊິມາໃໝ່ນີ້. ຊິໃສ່ບາດແລ້ວບໍ່ເດ້? ຢູ່ກາງຖະໜົນ. ອັນນີ້ເປັນພາເຂົ້າຂອງໜ່ວຍບ້ານແມ່ນ້ອງອອກເນາະຈ້າ. ແລ້ວກໍມີທ່ານແກ້ວ ວຽງມະນີ ອີກ ຕໍ່ຍອດ 10,000 ກີບນະ. ຂໍໃຫ້ມີບຸນມີກຸສົນເນາະ ຖືວ່າອາຍຸໝັ້ນຂວັນຍືນ ແລະ ຜູ້ຂ້າກໍບໍ່ມີຄຳອວຍພອນດອກເນາະ ຖືວ່າເວົ້າກໍບໍ່ເປັນ. ເພິ່ນປະກາດຕໍ່ຍອດ ເວົ້າເອົາແຕ່ເງິນນະໄດ້ເນາະ ຕໍ່ຍອດບຸນພີ່ນ້ອງຈ້າ. ດຽວ ກໍມີແມ່ໃຕ້ອີກ ຕໍ່ຍອດ 20 ບາດເນາະ ສາທຸ. ຕໍ່ມາກໍມີແມ່ພາອີກ 40 ບາດເນາະ ສາທຸເນາະ. ຂໍໃຫ້ໄດ້ບຸນໄດ້ກຸສົນນຳກັນເບິດທຸກຄົນນັ້ນແຫຼະເນາະ. ຖືວ່າມື້ນີ້ກໍເປັນມື້ສຸດທ້າຍງານບຸນສູດບ້ານທີ່ເຮົາແຫຼະເນາະ ຕັກບາດຢາດນ້ຳ. ຂໍໃຫ້ໄດ້ບຸນໄດ້ກຸສົນເບິດທຸກຄົນນັ້ນແຫຼະ ລ່ຳລວຍທຸກຄົນເດີເນາະ. ໂຕໄປຕໍ່ໄປແຫຼະ ແຕ່ຈະບອກເພິ່ນເດີວ່າຂອງເອງນຳເດີ ເພາະວ່າເອງໄປຍາກເດີ. ອ່ະ ຜູ້ລະ 20 ບາດເດີ ຕໍ່ຍອດພີ່ນ້ອງຈ້າ. ໄປຕໍ່ໄປເຮີ້ຍ ອ້າວ ມາອີກແລ້ວເນາະ ອັນນີ້ຂອງແມ່ດວງເນາະ 40 ບາດເນາະ ສາທຸ. ແມ່ນ້ອງບອຍເດີ ອັນນີ້ຂອງແມ່ມຸເນາະ 20 ບາດ ຕໍ່ຍອດນຳເພິ່ນພີ່ນ້ອງຈ້າ. ອັນນີ້ຂອງແມ່ໃຈເນາະ ຕໍ່ຍອດ 10,000 ກີບ. ແມ່ບອຍເນາະ ຊິແມ່ນນາງໄຂ່ເນາະ ຕໍ່ຍອດ 20,000 ກີບເນາະ 20,000 ກີບ 20 ບາດ ເພິ່ນປະກາດຜິດພີ່ນ້ອງ. ແມ່ນ້ອງບອຍຕໍ່ຍອດ 20 ບາດ ເພາະວ່າ 20,000 ກີບ. ອັນນີ້ຂອງທ່ານໄຕ້ເນາະ ຕໍ່ຍອດອີກ 100 ບາດເນາະ. ອັນນີ້ຂອງແມ່ຄອນ ນາງຄອນເນາະ ຫົວໜ້າເພດຍິງບ້ານເຮົານີ້ 20 ບາດເນາະ. ທຳບຸນກັບແມ່ນ້ອງບອຍເດີຈ້າພີ່ນ້ອງ. ອັນນີ້ຂອງເມຍເຖົ້າກຸເນາະ ເພິ່ນວ່າຂອງເມຍ ເພິ່ນວ່າອັນນີ້ເນາະ ຊິແມ່ນ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ອິມິນາ ສະກາເລນະ ຕັງ ພຸດທັງ ອະພິປູຊະຍາມະ. ອະລະຫັງ ສຳມາສຳພຸດໂທ ພະຄະວາ. ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ສະກາເລນະ ຕັງ ທຳມັງ ອະພິປູຊະຍາມະ. ສວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ອິມິນາ ສະກາເລນະ ຕັງ ສັງຄັງ ອະພິປູຊະຍາມະ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ. ສຸນັນໂຕ ໂຫນຕຸ ເຢ ເທວາ ດູລະເທວະດາເຈົ້າທັງຫຼາຍ ອັນຢ່າຍັງຢູ່ທຸກໝູ່ໄມ້ໄຜ່ພະນົມ ທຸກແກ້ວຫອມ ແລະ ເຮືອນຖ້ຳ ທຸກສະໜາມ ແລະ ວັງປ່າ ທຸກອາລັນຍາ ທົ່ວເທດ ທຸກຂວງເຂດ ໃນໄພສົນ ໃນມົນທົນ ທົ່ວປະເທດ ເຂດໃຕ້ຮອດຫຼີ ຜີທາງເໜືອ ຜາໄດຜາດ່າງ ທາງພາຍຊ້າຍກຸງສີອະຍຸດທະຍາ ທາງພາຍຂວາແດນແກ້ວເປັນເຂດ ທຸກເຂດທ້ອງໃນຫ້ອງພະສຸທາ ມີພູມມາເທວະດາ ລຸກຂາເທວະດາ ມະເຫສັກເທວະດາ ອາກາສະເທວະດາເປັນເຄົ້າ ກັບທັງເທບພະເຈົ້າອັນເຝົ້າວັດວາອາຮາມ ພະທາດ ແລະ ເຈດີ ຕົ້ນສີມະນີໂກດ ແກ້ວໂກດຈຸລະມະນີ ເທວະດາເຈົ້າຖິ່ນເຈົ້າຖານ ເຈົ້າບ້ານເຈົ້າເມືອງທັງຫຼາຍ ປຸດສາປຸງຂາ ຂໍກາບໄຫວ້ ອາລາທະນາ ກໍເຊີນລົງມາຮັບສິນຟັງທຳ ຈຳນຳໂມທະນາທານ ຟັງເທດດອມ ປຸງຂາ ເບິດທຸກໝູ່ທຸກອົງ ໃນກາລະບັດນີ້ກໍຂ້າເທີນ. ປະນານະວະກາມະຄາລະຕາຍະຄັງ ຂັນຕິສຸທັນຕາວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸເຕ ຊະຍະມັງຄະລານິ ນາລາຄິລິງ ຄັດສະວະລັງ ອະຕິອັນຕາພູຕັງ ທາວະກິດຈະກະມາສະນິວາ ສຸທາລຸນັນຕັງ ເມດຕຳພູມເສກາວິທິນາ ສິຕະ ເຂົ້າສູ່ພິທີໃສ່ບາດແລ້ວພີ່ນ້ອງ ຕັກບາດ ໃສ່ບາດ ບ້ານເຂົາກໍເອີ້ນວ່າຕັກບາດນັ້ນແຫຼະພີ່ນ້ອງ. ໂອ້ຍ ຄົນມຸງກັນ ເພາະວ່າບໍ່ໄດ້ຢູ່ໃນວັດພີ່ນ້ອງ ກໍເລີຍບໍ່ຄ່ອຍມີລະບຽບຮຽບຮ້ອຍປານໃດ. ຂໍໂທດຂໍອະໄພເດີ ຄວາມບໍ່ສວຍງາມພີ່ນ້ອງ. ປ້າບົວກະຕັດເອົາເປັນບາງຊ່ວງບາງຕອນໃຫ້ພີ່ໃຫ້ນ້ອງໄດ້ເບິ່ງພິທີງານບຸນສຸດບ້ານໃນມື້ນີ້ເດີຈ້າພີ່ນ້ອງ. ດຽວໃຫ້ຜູ້ເຖົ້າເພິ່ນໃສ່ແລ້ວເບິດກ່ອນ ແລ້ວປ້າບົວຈັ່ງຊິເຂົ້າໄປໃສ່ທີຫຼັງເນາະພີ່ນ້ອງຈ້າ. ງານພິທີໃສ່ບາດຢາດນ້ຳ ງານບຸນສຸດບ້ານກໍຊິມີປະມານນີ້ແຫຼະພີ່ນ້ອງຈ້າ. ໂດຍ ເອົາເປັນວ່າປ້າບົວກໍຊິເກັບພາບບັນຍາກາດການທຳບຸນຕອນເຊົ້າໆໄວ້ສ່ຳນີ້ເດີຈ້າພີ່ນ້ອງ. ຂອບຄຸນ ຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາຕິດຕາມແມ່ນ້ອງບອຍເດີຈ້າເດີ. ຂໍໃຫ້ມີຄວາມສຸກຫຼາຍໆກັນທຸກຄົນເດີຈ້າ. ເອົາບຸນນຳກັນເດີຈ້າພີ່ນ້ອງ. ມື້ນີ້ເອົາບຸນນຳປ້າບົວເດີ. ຂໍບຸນຂໍກຸສົນຈົ່ງສົ່ງເຖິງພີ່ເຖິງນ້ອງທີ່ຢູ່ທາງໃກ້ທາງໄກເບິດທຸກຜູ້ທຸກຄົນເດີຈ້າ. ໄປແລ້ວຈ້າ. ສະບາຍດີພີ່ນ້ອງ.